መርሐበ ብኩም ሓይሳም ወሓይሳት መተቅብለት በርናምጅ ገለብ ደሐን። እግል ዮም እዱልያሙ ለህሌና ገለብ ደሐን ሄራር ጸገም እስረቶት ክሽቦ ወገበይ ዳፍዖቱ ወሰርገሉ ለኸስስ እግል ልግባእቱ ክምላ እክልና ለእንፈቅዳ 6 ፈብራይር እድንያይት አምዕል ክሽቦ አው እድንያይት አምዕል ኢፋል እግል ክሽቦ ዲብ ኩላ እድንያ ትዘከረት፣ ዲብ ኤረትርያመ ዲብ አስመረ ዝክርት ዐለት። ወኤረትርያ እብ ሐዲስ ገለዳ አትሐደሰት። እሊ ክሽቦ አስክ ሰነት 2030 ምን እድንያ እግል ልስረት ዶራ እግል ተአግደ። ከሕናመ እብላ እድንያይት አምዕል አሳስ እንዴ ወዴና፣ ለናይ ዮም በርናምጅ ገለብ ደሐን ዲቡ ለተንከበ ዋድያሙ ህሌና። ጋሻይ ሀላ እና ጋሻይና ምን ሐልሐል ማጽእ ሀላ፣ ሳልሕ አቡበከር ልበህል ነርስ እማልቱ። እብ ስሜትኩም ምን ሐልሐል እግል እሊ በርናምጅ እግል ለአግምል እላ ኩላ ገበይ እንደ ካተረ ምን መጽእ ብዙሕ እግል ነሐምዶ እንፈቴ። አሰናይ ደሐን መጸከ ሳልሕ። ሰናይ ደሐን ጸናሕኩም። ክማ ልዘከር ለጸንሐ፣ ናይ ዮም በርናምጅና አስረቶት ክሽቦ ወእግል ህቱ እግል ልሰርገል ገብእ ለሀላ ጸገም ዲብ ሚ ደረጀት ባጽሕ ለሀላ ክምሰል ሀላቱ። ከእንተ ክምሰል ዲብ መርከዝ ዓፍየት ሐልሐል 6 ሰነት ሻቂ ህሌከ፣ ዲብ አውለዶት ወዲብ ብዕድ አሽቃላት፣ ክም አወላይ ሻሁድ መደረት ናይ እሊ ክሽቦ ዲብ አንሳት ለአጀሬ ለሀላ እግል ትግባእ ትቀድር። ቀደም ዲብ ለብዕድ ሰኣላት ነአተ ላኪን፣ ክሽቦ አዋልድ አንሳት ከፎ መጸ ዲብ እላ እድንያ ወዲብ እድንያ ልግባእ ወዲብ ዐድነ ደረጀቱ ዲብ መ ህሌት ወለህሌት መደረት ከፎተ ዓም ተውዲሕ እግል ተሀበና። እብ ሰልፍ ውዛረት እዕላም ሙጅተመዕና እብ ክሱስ ዓፍየቱ ፈሀም እግል ልወስክ ወዲብ ለህለ ጅሁዳት እግል ሐምድ እፈቴ። ክሽቦ ወለት አንሰይት እምብል ዲብ ህሌና፣ ክሽቦ ወለት አንሰይት ወርከዮት ናይ ሰር አው ካምል ዐውረት ወለት አንሳይት ምነ ናይ በረ ክፋሉ ለገብእ ቱ። እለ ሄኒ እግል ዓፍየተ ለሰድያ አው እግል ዓፍየተ እንደ ተሐሰበ ለገብእ እንደ ኢገብእ፣ እብ ልማድ ዓዳት ለጸንሐ መደረት በህለት ቱ። ዲብ አመጻጽአ ናዩ ወእበ አክሰር ርኤና ምን ገብእ፣ ዲብ እድንያ ቀደም ዘበን ጠዊል ምስር፣ እንግሊዝ፣ ሮማውያን ዲብ ከም ክሽቦ ለመስል፣ አክል ሕድ ክምሰል ዮም ለሀለ ክሽቦ ምን ኢገብእ፣ ክሽቦ ለመስል ትእግሉ ወዱ ለዐለው። መሰለን ናይ እንግሊዝ ርኤና ምን ገብእ፣ እንግሊዝ ካትም ለመስል ወዱ ዐለው ዲባ ናይ በራ ዐውረት ናይ ወለት አንሰይት በህለት ቱ። ከእሊ ካትም ተምሲል እግል ሚ ገብእ ዐለ፣ ለመንፈዐት ናዩ ወለት አንሰይት እሊ ገብአ እግላ ምን ገብእ ሕማም ወዲቅ ሰድያ ለልብል ፍክር ዐለ እግሎም። ዲብ 12ይ ክፍለ ዘመን ርኤና ምን ገብእ በርዱ ዲብ ድወል ኦሮባ ውላድ ተብዕን በረ ገይሶ ዲብ ህለው እግል ሐርብ ምነ ዐዶም እሊ ካትም ለመስል እምቤሉ እንግሊዝ ልትነፍዑ እቡ ለዐለው እሊ ወዱ ዲባ ክም ንዛም ጠብለት ቱ። እግሉ ለአስሩ ዲባ ናይ በረ ዐውረት ወለት አንሰይት በህለት ቱ። እሊ አስረው ምን ገብእ ልትፈታሕ አነ። እሊ ምን ቱ ለፋትሑ? ህቶም ክምሰል መጽአው ቱ ለፋትሑ። ከልትአንበት ዲብ ሀላ፣ መዓናት ወለ ተርጀመት ልብ ለአነብቱ ዐለው፣ ነናዮም ፍክር ዐለ እግሎም። አስክ ለአዘ ለህሌናሀ ወሕፍዝት ለቅሩብ ሰኖታት ለጋየሰ፣ ምን 100 አስክ 140 ሚልዮን ለበጽሐ አዋልድ አንሳት ክሹባት ህለየ። ሰነውያን ዲብ ሰነት ርኤና ምን ገብእ ሄኒ፣ ዲብ እድንያ በህለት ቱ፣ ዓለምያን፣ አስክ 3 ሚልዮን አዋልድ አንሳት ልከሸበ። ከመበገሲ ናዩ እተያ ወመዶል ቱ፣ በአክሕድ እኩድ መ ምን ኢገብእ፣ ክምሰል ለተአንበታቱ፣ ዲብ ዐድና ርኤና ምን ገብእ፣ ምን ምስር ቱ ለመጽአ፣ እብሊ ሰበብ እሊ ሄኒ፣ ፍርዖናዊ እንደ ትበህለ ትላከው፣ ማለት ዲብ እሊ ደዋሒ ናይና፣ አው ዲብ ቀበት ዳክል ዐድና። ዲብ ሰነት 1995 ሕፍዝ ጉዩስ ዐላ፣ ተክምሰልሁመ ዲብ ሰነት 2002 ጉዩስ ዐላ፣ ዲብ 2010 እሊ ዲብ ምን ትልትጋየስ ለዐላ ምን 15 ሰነት ዕምረን አወልድ አንሳት አስክ 49። ዲብ እላ ዘመን ለትለዓላ ክሽቦ ብዝሕ ለትለዓላ ዲብ 1995 ለዓላ። ዲብ ሰነት 2010 ርኤና ምን ገብእ ላኪን ዲብ ልከረ ገየሳ። እሊ ምን ለአምጻዩ ጅህድ ወመትበጋስ ናይ ወዛረት ዓፍየት፣ ብዕዳም ሰብ ሽርከት ሰበት አተው ዲቡ፣ ድራሳት ሰበት ጋየሳ፣ ፈሀም ናይለ ሸዐብ እግል ኢዚድ ገድራ፣ ከብልሰብ ልናቅሰ በህለት ቱ። እሊ ለልትጋየስ ክሽቦ ዓለምየን ልግበእ አው ዲብ ዐድነ ርኤና ምን ገብእ፣ ምን ዕምር ምን ወቅት ናይ መትወላደን ለአወልድ አንሳት በህለት ቱ፣ አስክ 15 ሰነት ቱ። ምን 5 ሰነት ተሐት ለትጋየስ ሀላ፣ ምን 5 ሰነት አስክ 15 ሰነት ለትጋየስ በህለት ቱ። እሊ ህን ምን ለትጋይሱ፣ እብ ከፎ ለትጋይስ እምበ ምን ገብእ፣ ዲበ ሙጅተማዕነ ሰብ ቅድረት ነትበህለው ለተአመን ቦም ሀለው። እሎም ሰብ ቅድረት ነትበህለው ለተአመን ቦም ምን ቶም? ክም ምክሽበት ለተአመሮ። ለበዝሐው አውለይት ደረጀት ለጻብጣም ለሀለው ህቶም ቶም። ክም ካልአይት እም መውለድ ዲብ ሙጅተማዕነ ለእሙራት በህለት ወዲብ ለለአዋልዳ ክም ካልአይት ደረጀት ጸብጣ። አዳሙ ሄን እግል ለወለት አንሰይት ለንእሽ ለትትከሸብ ህሌት፣ አዳሙ መሀላ ምን ገብእ ህቱ እግል አክሽባ ገድር አው ጄራና። ለልትነፍዑ እበ አላት ሀላ። እሊ ልብ ለልትነፍዑ መሻቀይታት ክምሰል ሰኪን፣ ላመት፣ መቀስ ወግዛዝ ቱ። እሊ ህን እሊ ነትፋቱ። ከእሊ ቱ ለድሩርያት እግላ ወለት አንሰይት ለከሬ ወክምሰል እሊ መስል ለመበገሲ ናይ በህለት ዲብ እድንያ ምን ገብእ ወዲብ ዐድና። እባ ክም መጽአ ወከፎ ክምሰል ዲብ ዐለም ነሸረ እክል ሕድ ለተአመረት አለቡ በህለት። ያየት ለመትበጋስ ናይ እክል ሕድ ይተአመረ። ዘበን ጠዊል ክምሰል ወደ ላኪን ዐለምየን ለተእሪክ ለሀድግ በህለት ቱ። ወላ ሬና። እዚ ዲብ መደረቱ እግል ንምጽእ። ክሽቦ አንሳይት፣ አንሳይት ክትከሸብ አለባ ምን ሰበት ወድያቱ ለመደረቱ እክል አያቱ ከፎ ክትሽርሐነ ትቀድር? መደረቱ እምክን እብ ሰለስ አው አርበዕ ደረጃት እንዴ ርኤና እግል ንክፈሉ እንቀድር። ክም አወለይት ደረጀት ወቅትየን ትትከሸብ ዲብ ህሌት እት ወቅት መከሻበ ለለሐስል ዲበ ድሩርያት ሀላ። ውጃዕ ሸዲድ ሀላ። እለ ትትከሸብ ለህሌት አው ለትቀረጭ ህሌት ምነ ወለት አንሳይት ክፋል ናይ ገሮባተ። እሊ ጠብዓን ውጃዕ ሸዲድ ሀላ እግሉ። ደም ነዚፍ ገይስ ምነ። ነዚፍ ገይሰ ምን ገብእ ወእሊ ሕዲነ ደም ዲብ ክትትከሬ ቱ። እበ ሰበብለ ውጃዕ ወእሊ ደም ለመጽአ ሄኒ ሀለፍተ ሀላ። ካልእ ሽን ክትክራዕ ገድር ሽን ማይ። ዲብ ርክስ ሄና አባላቱ። ለአላት ልቡ ልትነፈዕ ዐሌነ ክምሰል እምብል ጸንሐነ፣ ላመት፣ መቀስ፣ ሰኪን ወልግዛዝ ነዲፍ ኢኮን። ምን አየ መበጽአ መበገሲ ይነአምር፣ ሐጺን ቱ፣ ዘሐል ቱ፣ እግል ልንደፍ ቡ። እሊ እተ ሙጅተመዕነ ሄኒ አው ዲብ በር ልንተፈዕ ብለለው፣ እብ ነዳፍ እግል ልጸበጥ ኢገድርኒ። ከዲብ ሞት እግል ለአብጽሐን ገድር። እሊ ክምሰል አወለይት ደረጀት እንርእዩ። ካልአይት ደረጀት ሐቆ ረዪም ወቅት ቁክሽ በሆን ለሀላ፣ በርዱ ዲቡ መደረት ሳድፈን። እሊ መደረት እሊ ከፎ መስል እምበ ምን ገብእ መግል ወዴ። አሰር ናይ ጽልዒን ሀለ እግላን ጠብዓን ልትከሸብ ለሀላ፣ እንደ ትቀረጫ ሌጠ ለሐዱግ ሀላ፣ ወእንደ ቀረጫ ሐቆ ልሸፈጥ ሀላ። እሊ አሰር ናይለ ጽልዒነ መግል ወዴ። መግል ሌጠ እንዴ ኢገብእ ሕበጥ ወዴ፣ ወእሊ ሕበጥ እሊ ውጃዕ ሸዲድ ቡ። ምስል ዘበን እሊ ሕበጥ እሊ መምክን ክም ምግል እንደ ገብአ ከወሳከት ናይ ወቅቱ እግል ሊጊስ ገድር ወክም ጥሬ አው ቅደድ ልንብሉ እንደ ሐብጠ እግል ልትረፍ ገድር። እሊ ሕባጥ እብሊ ቅደድ እሊ ዲብ ወስክ ትለገይስ። እለ ግላ ወለት አንሰይት ዲብ ብዕድ መሻክል እግል ክራየ ገድር። ዲብ ዓደት ሄነ ወቅት ዓደት ለዓደት ናይ ትትከራዕ። ግልሚ እንደ ቀረጨ ለናይ በረ ክፋል ናይ ዐውረት ወለት አንሳይት ልሸፈጥ አለ። ሸፈጣ ምን ገብእ እብ ገበይ እግል ቲጊስ ይትገድርኒ። በርዱ ክምሰልናም ቤሉ ሽንክል ትክርዓቱ። እሊ ሽንክር ዒና ሀላ ምንገ ዓደት እብ ገበይ ይትገይስ ካልእ ሕማም አሳድፋ። እሊ ሕማም እሊ ሄኒ ርኤናሁ ምን ገብእ ክም መሰል ናይ ሕቀቅ ሳድፋ። እሊ ሕማም ናይ ሕቀቅ ሄኒ ግረይም ወቅት ጸንሕ ምስለ ወለት አንሰይት። ሕማም ናይ ሕቀቅ ሀላ ምን ገብእ ደረጀት ናይ ዕምስና ሽዋ ድቅብ ለትበግል ትግባእ ገድር፣ እግል ምን ለውጃዕ ናይ ሕቀቅ ኩሉ ወቅት መተዋስል ትመስላ። ሄኒ ለወለ ዕምስና ለጻብጠት ህሌት ዲብ ውላደት መግል ልብጻሕ ይገድርኒ። ለውጃዕ ሸዲድ ሰበት ሀላ፣ ኩሉ ወቅት ለአትባግሱ፣ ከዲብ ሐጪር ዘበን፣ ዲብ ሰለስ አርበዕ ሻህር፣ እግል ይጊስ ምነ ገድር በህለቱ። እግል ፈትሖ። ምን እለ ነሐልፈ ዲብ ወቅት ጅማዕ፣ ውጃዕ ሸዲድ በ። ለአንሰይትላ ክፋል ክፋል ናይ ላ ክምሰላ ንቤሉ ናይ በራ ናይ ዓውረት ናያ ቅሩጭ ኣላ ወሽፉጥ ኣላ። እሊ ምን ሸፋጥ እሊ ሞዲ ለጸብቡ። እዚ በወቅት ለጅማዕ ውጃዕ ሸዲድ ኣላ ግላ። እሊ ውጃዕ ኣለ ዲበ ሌጠ እንደ ይገብእ ዲብ ክሊቶም ጽልዒና ግላ ምጽእ ገድር ወለ ውጃዕ ግል ኩሎም ኣላ። ግላ ናስማ በል። ግላ ናስማ ኣላ። ጽብብና ሰበት ኣላ ኣቶ። እሊ ጽብብና ሰበት ኣላ ኩሉ ወቅት ውጃዕ ወደ ገበት ምን ገቢ ለወለት ኣንሰይት ዲብ ኣባ መረት በጽሕ ዲብ ደረጃ ኣላ። ኣቤት ምን ገቢ ይህን ተርጅመት ናይ ለናስ ለህይቡ ኣው ናይ ራስ ለተርጅሙ ናይ ገለዮም ርኤና ምን ገቢ ብዕድ ረኣይ ኣው በርናምጅ ኣላ ግላ እንደነስኣው ዲብ ደረጃ ናይ ሕድጎ ማለት ባጽሑ ኣለዉ። ክምሰል እሊ ድሩያት ኣላ ግሉ ዲብ ሓቆ ክሽበል ኣላ በላቶ። ዲብ ወቅት ውላደት በርዱ መሻክል ሳድፋን። እቲ ወቅት ውላደት ለሳድፈን ክመሰል ርኤና ምን ገቢ ፊስቱላ ለሳድፈን ገድር። ያኒ ናይ ሽማይ ወሽንከደን ናይ ወለት ኣንሰይት ዲብ ሕል ትፈታ። እሊ ፊስቱላ ለሳድፈን ገብኣ ምን ገቢ ዲብ ዓዳ ዲብ ሕክምና ወልደት ምን ገል ትትረዳእ ገድር። ዲብ ቤት ወልደት ምን ገቢ ላኪን ኣስክ ተእምሩ ክትስተሩ ቱ። ደም ግል ይግስቱ። እለ ስክ እንደ ኣመረቱ ከዲብ ሕክምና ትቀርብ ከራድኢት ናይ ሕክምና ትረክብ ዲብ ቤት ገሴት ቡ ከጊድ ይረዳት ምን ገቢ ተብዕን ግል ይደገድር። ካልእ ርኽስ ክምሰላም ብለ ጸናሕና ዲብ ሕቃቅ ለገይስ ወዲብ ርሕም ለገይስ ግል ይደዲብ ኣገድር። ግያስ ናይ ደም ኣላ ሓቆ ውላደት። ና ዕሸል ዲብ ከብዳ ለሃለ ሄኒ ኣውላ ዓልቀት እምብሎ ተርሕም ግል ይሙት ገድር። እግል ምጭቕጥ ብዙሕ ሳድፍ ኣላ። ካፍ ትንፋስ ይረክብ። ለገበይ ልባ ግለፍ ገር ለወጅቡ ብክልቃት ለዓለት እግሉ ሕነ ሸፋጥና ሃመን። እለ ዘሸፈጠት ምን ገቢ ግለፍ ገር ይገድር ንለጅና። ተርሕም ግል ይሙት ገድር ማለት ዋላ መንፈግርማ። ያ ግላ ግልፍ ከኦቱ ያ ግል ይሙት ዲቦቱ። ኣይወ ግል ይሙት ዲቦቱ። እብ ሒለት እብ ሽደት ሰበት ጨቅጥ እሌት እላ እምላ ሓቆት ወለዳ መሄ ግል ይሙት ገድር። ኣዘ ምን እለን እማትለን 83 ምእታዊት ክሹባት እማት ባለቱ 83 ምእታዊት ናየን እለ ድሩያት እለ ሳድፋን ገድር ዲብ ሕክምና ወልዳ ዲብ እላየ። ዲብ ቤት ልውለዳ፣ ዲብ ሕክምና ልውለዳ፣ ዲብ ወቅት ውላደት 83 ምእታዊት እለ ሳድፋን ገድር። እሊ መደራት እሊ ገለ ክም ንእሽ መሰል ዛት ግል ንስኡን ገድር ታ ሽቁል ሳትፈነ ለሃለ ምስሉ ኣረኣየ ዲብ ህለየኮ። ነዚፍ በርዶ ሃለ ሓቆ ውላደት። ነዚፍ ድቁብ ገይስ ምነን። እላ መለ ዲብ ቤት ዋልደት ህሌት ምን ገቢ ነዚፍ ድቁብ ገይስ ለሃላ ዲብ ሕዲነ ደም ግል ክረያቶ፣ ሕዲነ ደም ካረያ ምን ገቢ ዲብ ኣክር ዲብ ደረጃ ናይ ሞት ምን ደም ትብጻሓቶ። ክትሕዘቱ። ናይ እለን ለእማት ለክሹባት ምስለ ይትከሸበ ነጃ ግራን ዲብ ህሌን ሄነ ዕጽፍ በኽት ናይ ሞት ሃላግለን ባለቱ። ለምና ለይትከሸበያ እማት ለፈግር ሄነ ኣው ለልትወለድ ህፃን ምስለ ለምና ለይትከሸበያ እማት ለልትወለድ ርኤናሁ ምን ገቢ ኣርባዕ ዕጽፍ በኽት ናይ ሞት ሃላግሎም። ግን ምን ብል ጸናሕና ርኽስ ሃላ ዲብ ኣርሓም ለጸንሑ ጨቕጥ ወቅት ውላደት ሃላ ብል ሰበብ እሊ ኣርባዕ ዕጽፍ ሞት ግልሳድፎም ገድር ባለቱ ምን ለይትከሸበያ እማት ለልወለዶ ለርሕም ናይ ለወለት ኣንሰይት ሄነ በርዶ ግልትቀደድ መገድር ግልትፈታሕ። ፈታሐ ምን ገቢ ለአምላ ራዲት ግል ሕክምና ትሕዜቱ፣ ኣምክን ዲብ ቤተ ገትውለድ ገድር፣ ኣስክ ዲብ ደዋይ ሓላላ ሕክምና ትመጽሕ፣ ኣክል ዘበን ግል ንስኣ ምናቱ። ምን እሊ ሓልፈት ሄኒ ክለ ሕክምና ለንደነስኣዋ ዲብ ሆስፒታል ግል ኣብጽሕዋታ። ዓመልየት ልረክቡ ኣካል። ዓመልየት ከብደን ትፈታሕት ዓመልየት ግትይደየቱ። ዓመልየት ወደ ዲብለ ርሕም ለሸፈጠ ኣቕበላ ምን ገቢ፣ ደዋ እንደተሃየበት እለ እምለ ዲበ ኣካውን ኣቕበላ ምን ገቢ፣ እለ በክት ናይላ እም ትበህለቱ፣ እየ ኣቕበላ ምን ገቢ ለርሕም ልግለፍ ገርተ። እለ ርሕም ልፍ ኣግራ ምን ገቢ፣ ልእም ለሓያት ናያ ዲብ ምን ቀይራ ኣለና። ክምሰል ይህለ፣ ጀዲድ መሻክል ናይ ረአስና መጽእት ኣለና። ኢለ ምልባል PTSD እንደትበሃላ፣ ፖስት ትራውማቲክ ስትረስ ዲስኦርደር እንደትበሃል፣ ሓቆላ ምሽክለት ሓስላት ዲብ ረአስ ለመጽእ ጨቕጥ እንደትበሃላ ለሰማ ባለቱ፣ ኣብ ሕክምና ካ ኣስክ እሊ ደረጃ ለግልብ ጸሓ ገድራ፣ እለ መላ ርሕማ ፋግራ ምን ገቢ፣ ለሓያት ናይ ተርጀመት ረክብ ያላ። ከተርጀመት ይራክባ ምን ገቢ፣ ለናስ እሊ እግል ውላድ ምናቱ ለሃደያ። እታማ ሄን ውላድ ነጻበረት እንደተምኔት ውላዳ ክትሕቀፍላ ታዴት ባለቱ። ብዕድ ገዕደት ግልት ዲብ ረአሳ ኣወል ሕዳጋት። ተሓደጋት ምን ገቢ ጨቕጥ ኣላ ዲብ ረአሳ። ርሕማ ፋግር ሰበት ኣላ ብዕድ ናስ ዲብ እንደታዴት በኽት ናይ ውላድ ይሃላ ግላ። ገሌ ምነ ለለሓስል ዲበን ድሩርያት ክምሰል ለሃላ ዲብ ወቅት ናይ ጅማዕ ማል እምቤሉ። ወቅት ጅማዕ ጸቢብ ቱ ጠብዓን፣ ሓቆ ንትቀረ፣ እለ በራን እምብሉ ሌልና ክፋል ንትቀረ ጨክ ንሸፍጥ ሌና። ጽብብ ኣለ ዲቡ። ክል ወቅት እለ ጽብብ ሓቆ ሳዳፋ፣ ለናስ ብሰኪን ግልፍትሕ ገድር። ናስ ኖስ ብሰኪን ይፈትሐይ ምን ገቢ፣ እብላማ ትፈትሕዎ። ለእማት ዋለቶ፣ እማት እንዳ ሰአለው። እሊ ኩሉ ያለ ምን ገብእ ወቅት ደሐን ለገብአ ምን ሽቁል ባለቱ፣ አው ጽሙም ለቤለ አዳም ለኢልርእዮም ዲቡ፣ ሕክምና እንደ መጽአው መቀስ ትትፈታሕ። ከእሊ ድሩያት እሊ ሳድፈን ሰበት ሀላ፣ እሊ ሰበብ እሊቱ ለአዋልድ አንሳት ኢልትከሸባ፣ አው ክሽቦ እግል ልትረፍ ቡ እምብል ሌሌና፣ እግልሚ ሐያት ናየን ዲብ ብቆት እንከርያ ሌና፣ ዲብ ደረጅ ናይ ሞት እናበጽሐን ሰበት ሌና፣ ለክሽቦ ልትረፍ እቡ እምብል ምኑ ሌና ሰበብ ገሌ ምኑ እሊቱ ከም ንመስል። ጅና ትከስር፣ ኖሳ ዲብ ሓላት ትካረ፣ እቅትሳድ ልደመር፣ እሊ ኩሉ ደረር ሀለ ዲቡ በህለት። ለመደረት ክማ ኩሉ ብዙሕ ዶል መትሸረሐት ዲብ ዕያዳት ትሸራሕ፣ ዲብ ሰሚናራት ትሸራሕ፣ ላኪን ለሸዐብ እስክ እለ የምክን ዲብ ነቅስ ገይስ ሀላ ክማ ልሸርሕ ጸንሐከ፣ ላኪን ታርፍ ይሀላ። እግልሚ ቱ ለናሽብ ዲብ ለሀላ? እግልሚ ለሐድግ? እሊ ናሽብ ዲብ ለሀላ፣ ዲብ ዲን ለጸግዖ፣ ዲብ ዓዳት ወለመድ። አዜ ዲን ወዓዳት ይሀላ ዲቡ። ክመ ታይወይ ሸርሕ በለቱ፣ ክሱስ ምስል ናይ ዲን ረኤና ምን ገብእ፣ ዲብ ናይ ለመድ መጽአና ምን ገብእ፣ ለመድ ናይ ኦሮት ሙጅተማዕ እግል ትቀይር ትሩድ ተ። ብዙሕ ጀህድ ለውሒለት ለአትሐዘይከ። አዜ ምን አርእስነ ፍግር እንደ እምበ ክም መሰል እግል ንንሳ፣ ናይ እሊ ክሽቦ ጽቡጥ ለሀለ ኤታን አስክ ለ1030 እምብል ህሌነ። ነዳፈት ናይ ድዋር ውዛረት ዓፍየት በርዱ ጽቡጥ ሀለ። ምስርሓት እግል ልግባእ። እሊ ምስርሓት ጽቡጥ ለሀለ አስክ 2021 ደረጃት ናይ ምዲርያት እግል ልከረጃ። ደረጃት ናይ ምዲርያት ከረጃ ምን ገብእ፣ ከኩለን ዲብ አቅሊም ለሀለ ከረጃ ምን ገብእ፣ ደረጃት ናይ አቅሊም በለቱ፣ ምን አቅሊም ህይ ዲብ ደረጃት ናይ ደውለት እግል ልብጻሕ ቱ። እሊ ዲብ እምብል ለመድ ሀለ ላኪን ተቀበት ናይ ለሙጅተማዕነ። መሰለን ሙሳፍሪን ረኤና ምን ገብእ፣ እንሳፍር ዲሌና ዲብ ገበይ ሰዋግ አብጥር እግልነ እግል ንኢሽን እንብሎ። በረ ምነ መዲነት። ምስትራሕ ላኪን እንታይ ሀለው፣ አካን ናይለ ስትረት ዲባ ህሌት። ተቀበት ለመዲነት ህሌት። ሰዋግ ምን ልብል ረአይ ለሀይባነ? ደሓን፣ ሐቆ ደዋሒ መምኑዕ ሰበት ቱ፣ ሪም እንደ እምባይ፣ ሐቆ ሐለፍኩ እግል አብጥር እግልኩም ቱ። እግልሚ፣ ለሰዋግ ምነ ሙጅተማዕ ቱ። እለ ሙሳፍሪን እለ ምነ ሙጅተማዕ ቶም። ፈጅር እንደ አቅበለው ተዓድ፣ ከእሊ እምብል ህሌነ ደረጅ ክነብጽሕ ገአነ ምን ገብእ። ተክሪጅ ሌጠ እንደ ኢገብእ፣ ለመድ እሊ እንደ ትቀየረ ክንትነፈዕ እቡ ገአነ ምን ገብእ። ለመድ እግል ልትቀየር ዘበን ጠዊል ለተሐዜ። ከዲባ ክሽቦ እግል ንምጻእ፣ ናይ ክሽቦ አዋልድ አንሳት ዲብ ዲን፣ ዓዳት ወለመድ ልትጸጋ ለዐለ። አዜ ዲብ ዲን ብዙሕ ወቅት መርሐ ዳያናት ተሃገው እቡ፣ ዲብ ዲን ክምሰል ይሀላ። ዓዳት መርኤና ምን ገብእ፣ እለን ኩለን ድወል ናይ ዐለም አው ቃራት ለለያ። ሐተ ዓዳት ኢኮን ሀለ እግለን። ክሽቦ ላኪን ምን ደገበ ክም ሐተ ዓዳት ለራክበን ሀለ። ክምሰል ለመድ ለመጽአት። እሊ ለመድ እሊ ህን እተ ሙጅተማዕ እግል ትቀይሩ ዘበን ጠዊል ወጀህድ ለአትሐዜከ። እሊ ጀህድ እሊ አዜ ወዛረት ዓፍየት መምክን በይን እግል ቲደዩ ኢትቀድርኒ። ሰብ ሽርከት ተሐዜ። እሎም ሰብ ሽርከት ናያ ምን ቶም እበ ምን ገብእ፣ ክም ሐማዴ፣ ዕዮ፣ ዲብ ምዴርየት መጽአነ ምን ገብእ ሀለቱ፣ ውዛረት ዓፍየት ኖሰ ህሌት ወምምሕዳር ናይለ ምዴርየት ራቁቦ በህለቱ። እሎም ክም ረአስ እንደ ገብአው እግላ ራቁብ እግላ ሽቁል። ዲብ ተሐት ከሬነ ምን ገብእ፣ ሐማዴ ህለየ፣ ህግደፍ ህለው፣ ጉጅሌታት ናይ ጀብሀት በህለቱ፣ ዲብ አብያት መዳርስ፣ ውዛረት ተዕሊም። እሊ እግል ልቀየር ገአ ምን ገብእ፣ ተአዘ ለሀለ ጂል ቱ ለጅህድ ናይነ እግል ልግበእ ቡ። ከእሊ ለአዘ ለሀለ ጂል ለይነ ዲብ አያ እግል ንቀይሩ እንቀድር፣ ዲብ እብ ብዝሕ እኩብ አዳም እግል ንርከብ እትሊ እንቀድር፣ ወዲብ አብያት መዳርስ በህለት ቱ። ከብዙሕ ጅህድ ልትሐዜ። እሊ ሙጅተማዕ እየ ለገሌ ምነ ሙጅተማዕነ ገሌ ክፋል ኢሐድገዩ እምብል ህሌነ። እሊ ለኢሐድገዩ ሰበብ ዲብ እሊ ሌጠ ሰበት ልትጸገዕ ቱ። አዜ ለለመድ ምን አመጽኢ፣ እንተ ለአነ ክምሰል ኦሮ አዳም ለመድኩሁ፣ ከእዋስል እቡ ሌጠ እንደ ኢገብእ፣ ለለመድ ለአነ ለመድኩሁ እግል ለተሐበዐመ እቡ ክል ኢደ ኢገድር። ዲብ ጄራኒ ሀላ ምን ገብእ፣ ተነ ለሌኮት ሙጅተማዕ ሀላ ምን ገብእ፣ ሐደግኩሁ ምን ገብእ፣ እሰቀቅ አው ሄነ ምነ ሸዐብ፣ ምነ ሙጅተማዕ ምን ልብሉኒ ገብእ፣ ምን ልብሉኒ ገብእ፣ ኢሊበሉኒ እንደ በግል ኢፍገር፣ እዋስል ልብሀላት ቱ። ከእሊ ለመድ እሊ ሰበት ሀላ ቱ ለአስክ አዜ እግል ልፍገር ኢገድረ። ተማም፣ እግል መተቅብለት ተለፎን እግል ነአስእሎም። ሓይሳም ወሓይሳት መተቅብለትና እግል ነርስ ሳልሕ አቡበከር እግል ትሰአሎ አው እዳፈት ብኩም ምን ገብእ እግል ትወስኮ ሐዜኩም ምን ገብእ ዕልብ ተለፎንና 12 24 54 ወ12 24 74 ቱ። እግል እድገመኩም 12 24 54 ወ12 24 74 ቱ። እተስሎ ዲብና። ሳልሕ፣ አዜ ክሽቦ እምበል ዲብ ዓፍየት ለወድያ መደረት ከይድ ሕቁቅ ወድ አዳም ቱ፣ ከይድ ሕቁቅ አንሳይት ቱ፣ ክምሰልሁ ቱ ዲቡ ርቱብ ሀለ። እሊ ሰበት ገብአ፣ እስክ 2030 ምን ኤሪትርያ ልግባእ ወምን ዐለም እግል ልብደ ክጡጥ ሀላ። ከፎ መስል ዲብከ እለ ኤታን እሊ፣ እለ ሀደፍ እሊ ልትባጻሕ፣ እስክ 2030 ኤሪትርያ ናግየት ምን ክሽቦ አንሳይት እግል ትግባእ ከፎ ልትረኤከ? ጠብዓን፣ እግል ንብጽሖ እንቀድር። እሊ ክምሰል እምብሉ ጸንሐና፣ ዲብ 2018 እለ ሰነት እለ ጽቡጥ ለሀላ ኤታን እስክ 2030 ባላቱ፣ ክሽቦ ወለት አንሳይት ኪደት ናይ ሐቅ ናያ ወናይ ጅናሃ ቱ ለልብል ኤታን ቱ ለጽቡጥ ለሀላ። እግል ንትዓወት ዲብ ገብአና ምን ገብእ ክምሰላ ዲበ ሐልፋ እምብሉ ጸንሐና፣ እለ ውዛረት ዓፍየት፣ እስክ ካልእ ሰብ ሽርከት፣ ሜርሐት ዳያናት፣ ዲብ እሊ ለአዛ ሀለ ጂል ዲብ ተሐት ነትከሬና ዲብ አብያት መዳርስ፣ እኩብ ሙጅተማዕ ለሀለ ዲቡ፣ ሒለት ናይ ጅህድ ናይነ ወናይ ድራሳት በዝሐ ምን ገብእ ለኢተርፍ እቡ ሰበብ ይሀላነ። እግል ልትረፍ ቀድር። ክም መሰል አው ከም ሐተ ብሻረት ደረጅ ለበጽሐናሁ እግል ንርአ ምን ገብእ፣ ናይ አቅሊም ዐንሰባ እግል ንንሳ፣ ዲብ አቅሊም ዐንሰባ ዲብ ሰነት 2016 ክልኤ ምዴርየት ሕፍዝ ጉዩስ ዲበን ዐላ። ምዴርየት ሀበሮ ወአስማጥ በህለት ቱ፣ እትለ ለትገየሰ ሕፍዝ ነተዓወታያ አስረትናሁ ምን ምዴርያትና ፋግራ ለልብል ደረጅ ብእውጃት ህለያ። እለ አፍገርናሁ ሌጠ እንዴ ኢገብእ ለሕፍዝ ምን ቱ ለልጋየስ፣ አወል ምን ውላድ፣ ምነ ዐድ እንዴ ፈግረው ምነ ጅወቶም በህለት ቱ፣ ካልእ ለህለው አጅህዘት ሕኩመት፣ እብ እዳረት ምዴርያት፣ ውዛረት ዓፍየት፣ እብሎም ብሎም ጸንሐነ ሰብ ሽርከት፣ ህቶም ልትረከቦ ዲቡ ሕፍዝ ልትጋየስ። ሐቆ እሊ ሕፍዝ እሊ እብ ደረጀት ናይ አቅሊም ህይኒ ካልኣይ ሕፍዝ ልትጋየስ። እብ ለጻባ በህለት ቱ ምንላይ። ምነ ናይ ደረጀት ናይ አቅሊም ወለዐል በርዱ እብ ለጻባ እብ ደረጀት ደውለት ልትጋየስ። ከእሊ ኩሉ እንዴ ካየደው እለን ክልኤ ምዴርየት እውጃት ህለያ። አዜ አወጃየ እምብል ዲብ ህሌና፣ ዲብ ደዋሕን ህይኒ ብዕዳት ምዴርያት እሊ በርናምጅ እሊ ለጋይስ ህለያ ምን ገብእ፣ አው እሊ ክሽቦ ናይ አዋልድ አንሳት ዋስለ ህለያ ምን ገብእ፣ አክል እግል ልግባእ ቱ ለዐውተ ናየን። አው ህተን አዋጅነ እንዴ ቤለያ፣ አክለስነ እንዴ ቤለያ፣ እሊ ስከበ ገብአያ ምን ገብእ፣ ወዲብ ደዋሕን ሐቆ ሀለ እግል ልምጸአን ቱ። ከምስል እሊ እብለ ልጃገር አው ምስል ለገይስ ውዛረት ዓፍየት ወበርናምጅ ጻብጠት ህሌት፣ ክም ካልኣይ ደረጃት፣ ዲብ ምዴርየት ሐልሐል፣ ሐመልማሎ፣ አተከሌዛን ወገለብ እሊ በርናምጅ እሊ ልትጋየስ ሀለ፣ አዜ ሕፍዝ ልትጋየስ ሀለ። እበ ዲብ ዳክል ናይለ ምዴርየት ልትጋየስ ቀርብ ሀለ፣ ይብል ሸርሕ ሐቴ፣ ሙምክን ኩለን ዲብ አቅሊም ቅሩባት ህለያ በህለት ቱ። ደረጀት ናይ አቅሊም እግል ልትረኤ ቱ፣ ደረጀት ናይ ደውለት እግል ልትረኤ ቱ። ክምሰል እለን ደረጅ ናይ እለን ክልኤ ምዴርያት ለእምቤሉ ሀበሮ ወአስማጥ ለበጽሐያሁ፣ በጽሐያ ምን ገብእ እለን፣ ሐቆሃ ዲብለ ተርፈ እግል ሕለፍ ቱ። እሊ ክም መሰል አቅሊም ዐንሰበ ሌጠ እምብል ህሌነ። ሸዐብነ ላኪን ምን አካን ዲብ አካን፣ ምን ምዴርየት ዲብ ምዴርየት፣ ምን አቅሊም ዲብ አቅሊም፣ ምን ደውለት ዲብ ደውለት ቱ ለገይስ። እብሊ ሌጠ ኢኮን አው ደረጅ ናይ አወጆት ሰበት ባጽሐ ሌጠ ኢኮን ለእግል ንከልስ እንቀድር፣ አው ለኤታን እግል ንብጽሑ እንቀድር። እሊ እግል ንብጻሕ ገአና ምን ገብእ ጅህድ ክምሰል እምቤሉ ናይ ድራሳት እግል ለሀሌ እግልና ቡ። እሊ ዲብ አቅሊም ዐንሰበ ለትጋያሰ፣ እበ አቅሊም ሌጠ ለገብአ ኢኮን፣ እብ ደረጀት ደውለት ለፈግረ በርናምጅ ቱ። ከተ ደረጀት ናይ ደውለት በርናምጅ ናይ ደውለት መጽአነ ምን ገብእ፣ ኩለን ለአቃሊም ለጋይሳሁ ህለየ። ዲብ ደረጀት ናይ ዐድ እንዴ ከረየ፣ እዳረት ደዋዬሕ። ተለፎን ሀለና መስለን። ሄሎ። ሄሎ። ይህላ። እዳረት ደዋዬሕ ዲብ ምዴርያት እንዴ ከራ ኩለን ሕፍዝ ወድያ ህለየ። ኩለን ለአቃሊም በህለት ቱ ምን ናየን ጀሀት። ከእለን ኩለን አቃሊም ክምሰል እለን ክልኤ ምዴርየት መሰል ጋብአት ህለየ ዲብ አቅሊም ዐንሰበ። ጅህድ እንዴ ወደ፣ እንዴ ዋሰለ ዲብ እሊ ደረጅ ናይ አወጆት በጽሐያ ምን ገብእ፣ አስክ ሰነት 2030 እንጸንሕመ ለልብል መምከን ፍክር እግል ለሀሌ እግልዬ ይቀድር። ቀደሙመ እግል ንትዓወት እንቀድር። ከእሊ ንትዓወት ገአነ ምን ገብእ፣ ናይ ኩሉ ሸዐብ ጅህድ ለሐዘ በህለት ቱ። አዜ ዲብ ሐቴ ምዴርየት ምን ክሽቦ አንሳት ሕር ገብአት እግል ትበህል ገአት ምን ገብእ፣ ኩሉ ረእሱ ነፈር እግል ልትረከብ አለቡ ንበህለት ቱ ወለ ከፎ ቱ፣ እብ ከፎ ልትአመር ህዬ? እለ ሕፍዝ ልትጋየስ፣ ለሕፍዝ ዲብ ምን ልትጋየስ፣ ምን ተሐት 15 ሰነት ለህለየ አዋልድ። በዲር አወል ናደ ለተአታተ ዲብ ሀለ በርናምጅ እለ ምን 15 ሰነት ወለዐል እስክ 49 ዲብ ዕምር ናይ ወሊድ ለልትረከባ አዋልድ አንሳት ዲበን ልትጋየስ ዐለ። እሊ እግል ሚ ቱ፣ ዲብ ሚ ደረጅ ባጽሕ ሀላ፣ አው አክልኤ ደረጅ ባጽሕ ሀሚነ ለልብል ፍክር ቱ። እዚ ላኪን ምን 15 ሰነት ተሐት ለትወድዩ፣ ምስላ ዲብ ዳክል ናይ ዐድነ ለተአታተዩ በህለት ቱ፣ ወለበርናምጅ ናይ ውዛረት ዓፍየት ለገይሱ በሀላ። ከእሊ ምን እግል ከርጀ ገአየ ምን ገብእ፣ እብ ውሑድ ምን 1 ምእታይት ተሐት እግል ልግበእ አላ እግሉ። እዘ ናይ እለን ክልኤ እምብለን ጸንሐና ምዴርያት ረኤና ምን ገብእ፣ ናይ ኩለን አስማጥ ወሀበሮ። አስማጥ ወሀበሮ ምትሐት 1 ምእታይት ለሀላ። ናይ ክልኢተን ወላ እብ ጅማዕ ረኤና ምን ገብእ፣ ባሕ ነጠስ 69 ለሀላ። ክለን ባሕ ነጠስ 69 ልሰዕ እግልሚ ማጸ ለባሕ ነጠስ 69 ሄኒ። ወላ ዲብ ደረጅ ናይ ዩማ ለብጽሐ እንዴ ኢኮን፣ ለክሽቦ እተ ደዋይሕ ብዕድ ሀላ፣ እተ አቃሊም ብዕድ ሀላ፣ ወሸዐብ ናይነ ልትሐረክ ሀላ ምን ገብእ፣ ምን በረ፣ እና ዳክል ናይና ደዋይሕ እንደ ጌሰ አው ምዴርየት እንደ ጌሰ፣ ለሸዐብ እት ካልእ አካንመ ለአክሽብ ቀድር በህለት ቱ። ከእሊ ኢልሳድፍ ብዙሕ ጅህድ ለትሐዜ፣ እለን ህንዲ ልባጽሓት ብልላይ ክምሰላም ቤሉ፣ ምትሐት 1 ምእታይት ባሕ ነጠስ 69 ደረጅ ሰበት ባጽሐያ፣ ዲብ ደረጀ ናይ አወጆት እግል ልብጽሐ ቀድረያ። ወዘ እለን ለአርበዕ ህዬ እግል ልትለያ ሰእየት ህሌት በህለት። እለን በርዶ እግል ልትለያ ሰእየት ህሌት፣ ምን ለጅህድ ብዙሕ ሲን ለወዳቱ፣ ገብእ ለዐላቱ፣ ረኤና ምን ገብእ ቀደም ሕዳት ሰኖታት ዲብ ሰነት 2014 በርዶ፣ ዲብ ኩለን አቃሊምና። ቴሌፎን ሀለና መስለኒ። ሀሎ። መርሐባ። መርሐባ መን? ሙሳ ካብ ሽዕብ። መርሐባ ሙሳ። አይዋ፣ አነ ምግብ አልሐዜ ክመስለኪ። ለክሽቦ ዲብ ምሉእ ድወል ዐላ ቤልኩም፣ ያኒ፣ ህቶማ ከምሰሌነ ለምሽክለቱ እንደ አመራው፣ ያኒ፣ አብጠረው ወላ ለዋስል አለ ይፋምና ንሕነ። አይዋ። ለብዕዳት ድወል ዲብ ሚ ደረጀት ሀለያ እምበሌናማ ትብል ህሌክ? አይዋ፣ ከምሰሌና ለምሽክለቱ እንደ ፈህመት በጥረው ወላ ዋሰለው ሽወያ ግን ንፈም ሐዜና። ሹክረን ሙሳ። አየ፣ መርሐባ። መርሐባ። ሰማዕካ? አየ። ለክሽቦ ዲበ ብዕዳት ድወልመ ነናዩ ደረጅ ብጽውጥ አለ። ክመ ሰሬና ምን ገብእ ፈረንሳ ሐተ ወለት አንሰይት ለአክሸበ እግል 20 ሰነት እስሮ ለልብል ቃኑን አፍግርታ። ዲብ ድወል አፍሪቀ ርኤና ምን ገብእ፣ ክም ከረት ቶጎ ወኒጀር ዲብ 2 ምእታዊት እብ ደረጀት ደውለት ቶጎ ዲብ 2 ምእታዊት ባጽሐት ህሌት፣ ወኒጀር ዲብ 1 ምእታዊት ባጽሐት ህሌት። ቶጎ አዜ ምን ልብል ቃኑን ዐለ እግላ፣ ወለት አንሳይት ለአክሸበ ምን 6 ሸሀር አስክ 10 ሰነት እስሮ ወ100,000 ናይ ግሩሽ መቅጻዕቲ ዋድያም ዲብ ዐለው ወለቱ። ክል ቃኑን እሊ ከናይ መላይላ መቅጻዕቲ እምብል ህሌና ሌጠ እንዴ ኢገብእ፣ እሊ ጅሁዳት ዳክል ዐድ ልጋየስ ዐለ። እሊ ዲብ ዳክል ዐድነ ልጋየስ ለህለ ወግና ጋይስ እምብል ዐልነ። እብ ደረጀት ዐለም ሰበት ጽቡጥ ለኩሉ በርናምጅ ለናይ ዓፍየት በህለት ቱ። ወላ እሊ ዮም ዓመት እምብል ለዐልነ ዲብ ደውለትነ ለተዐየደ፣ ዐለምየን ዲብ ልትዐየድመ ምን ካልእ ድወል እንደ መጽአ ናይ ደዋሒነ ወእብ ውድብ ጥዕና ዐለም ልኡክ እንደ መጽአ ለልትርኤ ቱ ለሕፍዝ ለልትጋየስ ለበርናምጃት ለናይ ለዒድ ለጎስጎሳት ለገብእ ካልእ ብዕዳት ድወልመ ሳክባት ብኢላ ያኒ። አዜ ክም ከነዳ መሬና ምን ክም መሰል ሕውድ ዐደት ልበ ዐለ ዲቦን ዲብ ገሌ ደዋይሕ ናይን ትልገይስ ዐለ። ላኪን ዲብ ደረጅ ናይ አስርቶት አብጸሐቱ። እት አፍጉር ገድረት በህለት ቱ። ድወል ናይ አፍሪቅያ ክምሰል ለእምቤሉ ቶጎ ወኒጀር አርባት ህለየ። ወከረ እንግሊዝ እለን ለጠብለት ወድያ ለዐለ ህዬ ኩሉ ረአሱ ተርፋ ክሽቦ ለልበህል ዲበን ጀሪመት ገብአ በል። ክም ጀሪመት እንደ ጸበጠ ነናየን ቀዋኒን አፍገረያ በህለት ቱ። እሊ ቀዋኒን እለ ህዬ ዲብ ደረጅ እግል አብጽሐን ቀድረ። እንግሊዝ ምን ገብእ። ተማም። ተለፎን ብዕድ ሀለን። ሀሎ። ሀሎ። ሄሎ። መርሐባ። ኣነ ሲስተር ምሕረት ይበሃል። መርሐባ ሲስተር። ምን ኣያ? ብሓቂ ሰላሕ ብጣዕሚ ዝሃንጽ ዋላ ነቲ ሕብረተሰብ ከዓ ኣገዳሲ ዝኾነ ዘረባታት ወይ ከዓ ቃል እዩ ዝህብ ዘሎ። ናይ ብሓቂ ከዓ ነመስግን ማለት እዩ ንሚኒስትሪ ዜና፣ ከምኡ ከዓ ንሰላሕ። ኧረ፣ እታ ቴሌቪዥን ኣትሕትያ እሞ። ናይ ብሓቂ ኣብዚ ከባቢ እዚ ከዓ ኣገዳሲ ኮይኑ ኢና ረኺብናዮ። ሓንቲ ክሓቶ ደልየ ዘለኹ ግን ነዚ ሕብረተሰብሲ ነዚ ጉድኣት ናይ ደቂ ኣንስትዮ ክሽቦሲ ከመይ ጌርና ክንልውጦሲ፣ ከመይ እንታይ ክንገብር ንኽእል፣ ገለ ምኽርታት ነቲ ሕብረተሰብሲ ይርድኦ እዩ፣ ግን ከዓ ኣብቲ ተግባር ኣየውዕሎን እዩ። ሕራይ። ሽክረን ምሕረት። ምን ኣያቱ? ካበይ ምሕረት? ሕራይ፣ ንሳ ነይራ፣ የቐንየለይ። ሕራይ፣ የቐንየለይ። ከይስ፣ ሀዛ ዲብል ሰኣል ቀርብ ጸንሐ ብ ምሕረት በለቱ። እሊ ለፍገር ገብአ ምን ገብእ፣ አው ለደዋይሕ ለዲቡ ህሌኮ ሙምክን ለተሐዚ ብዝሐ እሊ ፍክር እሊ ሀለ ዲብ እሊ ፍክር ለአምር ሀለ ዲበ ሸዐብ በለቱ ትረአስ ናይለ ሸዐብ አው ዲበ ሙጅተማዕና። ላኪን ዲብ ፍዕል ለውዕል ሀለ። እዝ ዲብ ፍዕል ለውዐል ገአ ምን ገብእ ምግን ይደንገድር አው ምግን ይበሉ እንገድር። ለልብል ረአይቱ አቅርብ ጸንሐት አው ሰኣል። ዲብ ፍዕል ክምሰል ለውዕሎም ወድ። ዲብ ፍዕል ለውዕሉ ከልሐድጉ። እሊ ምሰለ ሕልፍ እንደ በምሉ ጸንሐና ወዛረት ዓፍየት፣ ሰብ ሽርከት፣ ወሜርሐት ናይ ደያናት በለቱ። ክሱስ እዚ ለተረት ዐባይ እግል ተለው ግና ለገድሮ ህለው ምን ገብእ ምስል እለን ሰብ ሽርከት ወወዛረት ዓፍየት ወብዕድ አጅህዘት ናይ ሕኩመት በለቱ። ሜርሐት ደያናት ህለው። ዲብ ሜርሐት ናይ ደያናት ለህሌት እግሉ ሸዐብ ኩልና ክሊና ክምሰለ ነአምረ ውቅልተ። ሜርሐት ደያናት ሄን መደረት ክምሰል ቡ ለአምሮ እሊ። ተ ሙጅተማዕ ህለው ጠብዓን። ከምስል እሊ ሰብ ሽርከት፣ ምስል ወዛረት ዓፍየት እንደ በጥረው እሎም ሜርሐት ደያናት ወብዕድ ዳርስ አደ ለልትበህል ናይለ ሙጅተማዕ። ሙጅተማዕ ብዙሕ አዳም ዳርስ አለ ግና፣ ትለወቀት እሊ። መሰለን እብ ዳክል ዐድነ ረኤና ምን ገብእ፣ በአማን ለትሐመድ ቱ። ሐቆ ሕርየት ብዙሕ ዳርስ አዳም አለ ግና። እት ኩሉ ሄኒ ሕክምናታት አለ፣ አብያት መዳርስ አለ። እሊ ጅህድ ናይነ ብዙሕ ለሐዜ። ወሊ ጅህድ እሊ ሚ ቱ፣ እብ ድራሰት፣ እብ ጓስጓሳት፣ ወዛረት ዓፍየት፣ ዲብ እሊ ሕልፍ ለቤዕ ሐልፈያ ሰኖታት ወላ ቅሩብ አሽሁር ምን እምብል ዲብ ለፈናት አቃሊም ገብእ ለዐለ። ቪድዮ እንደ ወደው ፍዕልየን ለርኡ ዐለው። ምን ለሐስል እለን ክምሰል ሀለ እለን እማት እለን። ክመ እንሸርሕ ጸንሐና ፊስቱላ ለበጽሐ ገአ ምን ገብእ ለአምላ። ናይ ሽን ማይ ወሽን ከደን እንዴ ሐይድነ ተሓበር ልትቆጻጸር ገድር ይገብአት መንገ። ምነ ሙጅተማዕ ትትፋንቴ ቱ። ርሕመ ፋግረ መንገ ምሽክለት ናይ ረአስ ለመጽእ ዲብ ሀለ። ዲብ ደረጅ ናይ ሞት በጽሕ ህሌት። ሕዲና ናይ ደም ሳድፍ ሀለ። እሉ ኩሉ መጽእ ለሀለ መሻክል ለሸዐብና ለአምሩ። ወግል ለአምሩ። እሳዕ ለኢለአምሩ ክፋል ናይ ሙጅተማዕ ሀላ ግነ ግን ይበል ገአነ ምን ገብእ ወግል አዘ ለዐበ ናይነ ሒለት አው ለበገስ ሚት ለሀላ ወለኤታን እለ ሸዐብ እግል ሕደጉ። አው ለሙጅተማዕና እግል ሕደጉ። እግል ሕደጉ ገአ ምን ገብእ እሎም መሽተርከት እሎም ምስል እንደ በጥረው ድራሳት እግል ሀቦ። ሐቆ ገድረው ትለ ደረጀ ዲብ ለደህረት ደረጀት እተ ቀርያት እተ እርድ ለረይም እብ መዳርስ ልግባእ ወላ እብ ልጃን ናይ ዐድ እግል ልትባጻሕ እግል ለቅደር ህሌት እሉ። አይወ፣ ወካይል ህኒ በርዱ ናይ ወዛረት ዓፍየት ህለው፣ ዲብ ናይ ዐዶታት በለቱ፣ ናይ ሀማድ ህለው፣ ናይ ጀብሀት ህለው፣ ክምሰል ለንብል ጸንሐና፣ እሎም ወካይል እሎም ጀሀደው ምን ገብእ፣ ምስል እዳራት እንደ ገብአው፣ ልትባጻሕ ገድር። ተማም፣ ለናይለ ሽርከት ለላ ሸርሕ ጸንሐካታ፣ እዘ ዶር ውላድ ተብዕን ህየ ሚ ቱ ዲብ እሊ? ለለአካሽባ ህተንተን፣ ወለ ልትከሸባ ህለያ ህተንተን። ላኪን፣ እግሎም እግል አፍረሓ ቱ ለወድያሁ ለህለያ ነባ ለእፈማ። ከዲብ እለ ህቶም ሚ ተረት ብእተ? ትል ተረት ዐባይ ቦም። ዲብ ዘበን ቅዱም ክምሰል ለንብል ጸንሐና፣ መሰለን ዲብ ድወል ኦሮበ ረኤና ምን ገብእ፣ ሚ ወደ ዐለው? ለውላድ ተብዕን ቶም ለአንበተው። ከም አክል ሕድ ተምሲል ናይ ክሽቦ ምን ይገብእ፣ ከዲብ ቀሪጭ ምን ይበጽሖ ሸፊጥ፣ ተምሲል ናይ ክሽቦ ቡ። ለጣብለት ወድ ለዐለው። ለጣብለት ወድ ለዐለው። ለውላድ ለተብዕን ቶም። ለውላድ ተብዕን እዘ ዲብ እሊ ልትረፍ ገአ ምን ገብእ ዐባይ ተረት ቦም። መብዝሖ ወቅት ረኤና ምን ገብእ ልትሀየብ ድራሳት፣ እብሊ ሰበብ እሊ ዲብ ምን ጨቅጥ ተው አዋልድ አንሳት። ከዛ አዋልድ አንሳት ሌጠ እግል ልግበእ አለቡ። ለውላድ ተብዕን ስምጥን እንደ በጥረው ከእግል ልስደውን ገብአው ምን ገብእ፣ ሐቶም ምን ድራሳት እሊ እግል ለሀለቡ። እላ ወለት አንሳይት ሐቆ ትከሸበት ብዙሕ መደረት ሳድፋ እምብል ጸንሐነ። መምክን ፊስቱለ ሳድፋ ሀለ። ሕዲነ ደም ሳድፋ ሀለ። ዲብ ሞት በጽሕ ሀሌት። ለጅነ ልትከሰር ሀለ። እሊ እግላመ ወተብዐት ልትበጽሑ። ለሲት እለ በዐል ሽርከቱ ተ፣ አው እለ ወለት አንሰይት እለ። ሕቱ እግል ትግበእ ገድር፣ እሙ እግል ትግበእ ገድር፣ ውላዱ እግል ትግበእ ገድር። ህተ መይት ዲብ ህሌት፣ አው ርሕም ናያ ፈግር ዲብ ሀላ። ሕዲነ ደም ሳድፈ ዲብ ሀላ። እሊ ኩሉ ለሳድፍ ለሀላ መደረት እግሉ መበጽሑ እግል ወተብዐት። ከውላድ ተብዕን ዲብ እለ ዐባይ ተረት ቦም። ህቶም ስምጥን እንደ በጥረው ከላብጡሩ ይጀርበው ምን ገብእ፣ አነ መሰለን ወለቼ ዲብ ትከሸብ ላዝም አምር። ዮም ክትከሸብ ክምቱ ወለቼ አምር። ክትከሸፍ ክምሰልተ ኣምር ህሌኮ፣ መደረት ክምሳደፋ ኣምር ህሌኮ፣ ክምሰል ለይኣመርኮ ላኪን ሸለል ቤሉ ምን ገብእ ፈጅር ለበጽሕ ለመጽእ ደረር ዲበ ሌጠ ኢኮን ለመጽእ። ግሌመ እግል ዐሬ ብዬተ። ተረት ዐቢ ቦም። እሊ ተረት እሊ ሄኒ፣ ህቶም ኢበጥረው ምን ገብእ፣ ከውላድ ተብዕን ኢበጥረው ምን ገብእ ምስለን፣ በይነን እግል ልትዓወት እግል ልትዓወት ለቀድር ኢገድር ማለት ኢኮን ማለት። እዚ አዳም መመስሎ ናይ ክሽቦ ክሽቦ ቱ፣ ናይ ውላድ ተብዕን ልትከሸበ ኣሎ ወለ አዋልድ አንሳትመ ልትከሸበ ሀለ ለልብል ፈሀም ሀላ። ለፈርግ ሚ ቱ ናይ ክሽቦ ናይ ውላድ ተብዕን ወክሽቦ ናይ አዋልድ አንሳት ሚ ለአትማስሎ ወሚ ፋርግ? በተምሲል ናይ እግል ነአንብት፣ አዜ እት መትመሳሳል መጽአነ ምን ገብእ፣ ክፋል ናይላ ዐውረት ናይ ወለት አንሳይት ለበረነ ልትቀረጭ ለሀላ፣ ዲባ ናይለ ስምዒት አው ሸነት ተረት ቡ። እሊ ተረት እለ አዜ ምን ልብል እምነት ሀለ እተ ሙጅተማዕነ፣ እሊ ኢትቀረጨ ምን ገብእ፣ ለሸንሀት ናያ ዲብ ጅማዕ ለዐል ወቅሎ አው ለዐቤ ሕዱድ ኢትረከብ። ሕዱድ ኢልትረከብ እግሉ። ከቀረጭናሁ ምን ገብእ ላኪን ሕዱድ ልትረከብ ልብል ፍክር ሀለ። ክምሰል ኢኮን ላኪን። እሊ ወቅት ቡ። አምክን ወለ ዲብ ተረት ምን ለሀለ እግሉ ዲባ ሸንሀት አው ንየት አው ስምዒት ናይለ ወለት ለአንሳይት ምድውል ቱ። ምን ስፍር እንደ ትበገሰት ኢኮን እግል ጅማዕ ለልአትናይታ። ምምክን እት ወቅት ጅማዕ ምስል ወድ ተባዕት እግል ቲደ ዲብ ለትቀርብ እትለ ወቅት እሊ ለተረት ህሌት እግሉ። ዲባ ናይ ፈርግ ናይ መጽአነ ምን ገብእ፣ ናይ ወለት አንሳይት ሐተ ደረር አለቡ። ክመ ኢትነፍዕ፣ ኢነፍዕ ሓጀት አው ክፋል ናይ ገሮባ ወስካን ክፋል እንደ ትነስአት እበ ሙጅተማዕ ለልትቀረጭ ወእሉ ወደ ሀላ። ታመ መጽአነ ምን ገብእ ላኪን ክምሰል ኢኮን፣ ለወሳኸት ባይት መጽእ ሌን። ሕነ ነመጽእ ሌነ። ለወቅት ልትከሸብ ሌት በለቱ፣ ለከሽበ ለሀላ ህቱ ለመጽእ ዲብ ሀላ። ለሐጺን ንግሉ እምብል ጸንሐነ እብል ልትከሸብ ለሀላ ነዳፍ ሊአለቡ። ሄነ ትሸፈጥ ሌት ከካልእ ድሩርያት ሳድፍ ሀላ። ጽልዒኖ ሳድፍ ሀላ። ብዕድ ሕማም ሄነ መትሐላላፍ ናይ HIV ለመስል ሀላ። እሊታት እግሉ ሕነ ንፈትሑ ሌነ። ዲብ ወድ ተብዓት ገብአ ምን ገብእ ላኪን ናይላ ሕጻን ተብዓት ሕማም እግል ለምጽእ ዲበ ገድር። ከብል ሰበብ እሊ ልትቀረጭ። እለ ሕማማት እለ መሰለን ረአይና ምን ገብእ ክም ክራህ ጅግል ወፍንጣጣ እሊ ክፋል ናይ ገሮቡ ከለ ንኢሽ ቆርበት ለትቀረጭ እሌት። ህተ ትቀረጨት ምን ገብእ ምን እግል ልድሓን ገድር። ህተ ኢትቀረጨት ምን ገብእ ላኪን ምን ገብእ ተውቆት ናይላ ጅማዕ ጽልዒና ሳድፎ። ጽልዒና ህለ ምን ገብእ እለ ሕማማት እሊ ወእግል ብዕድ ወሳከት እግሉ ለአትጋድዱ በህለት ተ። ከእሊ ሰበት ፈትሕ ፈርግ ብዲቡ። ተማም፣ ተለፎን ህለና። ሄሎ። ሄሎ። መርሐባ። ሄሎ፣ ተስፋለም አነ። መርሐባ ተስፋለም። ተስፋለም ምን አትከይዘ አነ። ትፈደል ተስፋለም። እት ሕጭር እንዳበልካ ጌትክ። እሊ በባክ ሐዘገ፣ እሊ ላ፣ እንትብሉ ናይ ላ፣ እባ ናይ ሃይማኖት ሄኒ፣ እባ ዲባ ቁርኣን፣ ዲባ እሊ ሀላ፣ ላ ናይ ላ ክንሽቦ። ልስኣል ሐዘገ እግል ሳልሕ። ተማም። ህቶ ትስኣልካ ብካ? ኣይዋ፣ ህታ ተስኣሊ። ሽክረን ተስፋለም። መርሐባ። ያው። ወዶ ሀዓልካ ዲን ክምሰል ኢሀላ ደሓን ዝያድ ኖስከ ከግልጽ ነው። ኣብ ዲን ልግባእ ወብዓዳት ወብለማድ ልተንከብ እምብል ጸንሐና። ዲበ ናይ ዲን መጽአና ምን ገብእ ብዙሕ ወቅት ሚራሐ ዳያናት ረአይ ለህይቦ በዐለው። እግል ምተ ዲን ያላነ። ዲብ ዲን ቅረጭ አው ሽፋጥ ለልብል እትሊ ደረጅ እሊ ኢሀላኒ። እዘ ሑዳት ደቃይቅ ተን ታርፋትና ለህለያ። እሊ ክሽቦ ዐለ ክም ይዐለ እግል ልግባእ ልትሐዘ ህለ። እለ ዐውተ እለ እግል ንብጻሕ ገአነ ምን ገብእ፣ ዲብ ደንጎባ እግል፣ ዲብ ኩሉ ሙጅተማዕ እግል ተሓልፋ ለትሐዘ ለእከት ህሌት ምን ገብእ፣ አንሱ ወተብዐቱ፣ ዳርሱ ወኢዳርሱ ኩሉ ምግቲበ ለትሐዘ። ደም መደረት ናይለ ክሽቦ ናይ አወልድ አንሳት ርኤናሁ ምን ገብእ፣ ለዐበ ደረርቱ እተ ሙጅተማዕነ። አው ውቆት ዲበ አወልድ አንሳት ለሓስል ለሀለ። ክል እግል ልትረፍ ገአ ምን ገብእ፣ እንደ ሰርተ ምን ዐድነ እግል ልፍገር ገብአ ምን ገብእ፣ ወለን አወልድ አንሳት እግል ልድሐነ ገብአያ ምን ገብእ፣ ጅድ ናይለ ሙጅተማዕ ለአትሐዜ። ለጅድ ናይለ ሙጅተማዕ ሄነ ሚ ቱ፣ ወድ ተብዐት እግሉ ክምሰለ ኢከስሱ፣ ትጃህ ግልጽ በጥ አለቡ፣ ከትም እግል ኢበል አለቡ። ለአዋልድ አንሳት ሄነ ለትከሸበያ በለት ቀደም አዜ ዲብ ነፍሰን ለጀረባያ ወለእማት ደረር ብዙሕ ለርእያ ህለያ። ከእግለ አዋልደን ለተዓንቴሃን ለለያ ገይ ልትከሸባ፣ ህተን ይትከበታያሁ አው ህተን ይአጀዛያ እግለን ምን ገብእ፣ አው ውለደን ለልአከሽበን ህተን የምጸያሁ ምን ገብእ፣ ልትከሸበ ይገድራኒ። ከአዘ ለን እማት ለን ተረት እግል ልተለያ በን፣ ውላድ ተብዕን ዲብ ሰምጠን እግል ልብጠሮ ቦም፣ ክምሰላ እምብሉ ጸንሐነ ሜርሐት ዳያናት ሄኒ፣ ምስ እትሊ እንደ ባጥረው፣ ለአማን ዲበ ገጽ ለሸዐብ እግል ትፍገር በ። ለሰብ ሽርከት ልበሎ ጸንሐው በርዱ፣ ዐቢ ተረት ቦም። እሊ ዲብ እኩብ ሸዐብ እንደ ፈግረው፣ ሰላም በሉ ጸንሐነ፣ ዲብ አብያት መዳርስ፣ ትሕክመነ ለግባእ እብ ሰብ ምህነት በለጡ፣ ድራሳት እግል ልጋየስ ቡ። ያ ድራሳት ጋየሰ ምን ገብእ፣ አዜ ድራሳት ልጋየስ ጸንሐ ቅደመ ዜመ። ላኪን ሙጅተመዕነ ሙምክን ገሌ ክፋል ምኒ በ ያብጥረዮ ወይሐድገዩ እምብል ህሌነ። እሊ ዋስሉ ለሀለ አዳም ክም ፋኢደት ለነሱ ለከሽባ ለበለት እተ ሙጅተመዕ ለሀለ ክም ለመክሽባ ጋብል ሀለ ፋኢደት ክም ፋኢደት ልርእዩ። አዜ ክም ፋኢደት ሰበት ልርእዩ፣ እሊ ዲብ ቃኑን እግል ለቅረቡ። እንደ ርኤከ ክምሰለ ይርኤከ እግል ልግበእ አለቡኒ። እለ ወለት አንሰይት ለእግል ትድሐን ገብአት ምን ገብእ፣ ክምሰል እለ ወዴ ዲብ ቃኑን እግል ለቅረቡ። ጅህድ ሄኒ ናይ ኩሉ ሸዐብ ኤረትርያ ምስል እንደ ባጥረ፣ ዳርሱ ወኢዳርሱ ክምሰለ እምብሉ ጸንሐነ፣ መደረት ምን ዳርስ ወኢዳርስ ሐቴ ተ ለልርእያ። ሞት እግለ ዳርስ ወእግለ ኢዳርስ ሐቴ ተ። እግል ኩሉ ትበጽሕ። አይ፣ እግል ኩሉ ትበጽሕ። ወለርእያመ ዲያለ ተርጀማት እግል ኩሉ ሐቴ ተ። ከዲል ብቆት እለ ሐቆ ለበጽሐነ ሀላ፣ ኩሉ ምስል ባጥረ ምን ገብእ ለኤታን ልትበህል ሀላ፣ እግል ንብጽሕ እንገድር ወእግል ንፍገር እንገድር በህለት ቱ። ሽክረን፣ ምን ሐልሐል እንደ መጸካ እሊ መብርሂ እሊ እግል ተሀበና፣ ዲብላ ምን ሐደርከ ምስልነ ነሐምደካ፣ ሳልሕ። ሓይሳም ወሓይሳት መተቅብለትና፣ እግል ዮም ዶሉይ ለዐለ በርናምጅ ገለብ ደሐን ዲብላ እንደ አትማምና ንሳረሕ ምንኩም። ምስልና ለጸንሐኩም እብ ተለፎናትኩም ለሻረኩም ክልኩም ነሐምደኩም። ሳምን ሓሪት እብ ጽበጥ ለአትራክበና። ሽክረን።